वार्डर स्वारथी प्रधान आत्महत्या करिसंती ना हत्या करा जायछि तापर हम आज चर्चा करिबा। नमस्कार, मु डॉक्टर सुनील कुमार रथ आर न्यूज रे सब दर्शकों को स्वागत जनाउछि। नयागढ़ जेल रो वार्डर भुवनेश्वर क्वार्टर्स रे आत्महत्या करिसंती कि तांको हत्या करा जायछि। आत्महत्या ना हत्या ए नहीं लक्ष्मी सागर थाना रे 6 तारीख दिन एक मामला मध्य रुज करा जायछि एवं ए मामला रे तदंत दाबी करा जायछि। सारथी प्रधानक स्त्री सारथी प्रधानक मृत्यु पर मृत्युर फोटो को व्हाट्सएप स्टेटस रे छाड़िबा संदेह सृष्टि करिछि। कहीं जनकर स्वामी आत्महत्या करछंदी, तांको स्त्री हठात सोशल मीडिया रे एक्टिव होई व्हाट्सएप मेसेज रे कहीं तांको स्वामी मृतदेह फोटो भाइराल कले। खबर जहां आम पाखे रही जेल जड़े जेल डीआईजी एवं किछि उच्च पदस्थ ऑफिसर एथिरे संपृक्त अछंती एवं एहार मुख्य कारण होछि परक्रिया प्रीति। किए से जेल डीआईजी काहाकू भुवनेश्वर स्वतंत्र कारागार रे थिबा ट्रांजिट हाउस खोली दिया जायछि। साहाना मेला पाठागार बोली किए व्यवहार करूछि भुवनेश्वर ट्रांजिट हाउस। एथिरे केउ माने संपृक्त अछंती एफआईआर दाखल करा जायछि। आमे एई संबंध रे क्राइम ब्रांच को आज एक चिट्ठी लिखिछु। जेल विभाग रो ए भ्रष्टाचार ऑफिसर माने जेल एक चोरी एवं नारी उच्च पदस्थ अधिकारी मानक पाखरे जेतेबेले कला धनर परिमाण बेसी हुए जेतेबेले ए माने लूट करंती आसामिक खाद्य कथा कोंतु किंबा कोनोसी व्यक्ति को डेपुटेशन किंबा बदली पाई लक्ष लक्ष टंका नौथुबा ए भ्रष्टाचार विभाग एवं नारी ऊपर नजर पकेले। तलिया कर्मचारी नारी ऊपर नजर पकईछंती ए भ्रष्टाचार विभाग रो किछि वरिष्ठ अधिकारी। आम पाखे किछि दिन पूर्व खबर मध्य रहिथिला जे वरिष्ठ अधिकारी जनक किछि जेलस वार्डर्स स्त्री को खोला खोली आह्वान दियंती मोर क्वार्टर को आसिले तोर डिपार्टमेंटली प्रोसीडिंग बंद हो जिवो। गोटे दिन मोर क्वार्टर को आसिले करी मारची अदरवाइज किछि बैक आ रीजन किछि थबो पैसा पई कि प्रॉपर्टी पई आ किछि अलग इश्यू पई मे भी मारी देई थियो। वॉइस लाइव रे एते कष्ट आसे बट एते जल्दी किए आर माने नहीं कि मरिया पाई ताकू जने गोटे बॉयसटा को एते प्रेशर पड़ला पर भी से सुसाइड करिया पाई से बाध्य हुए जोटा कि मो मामू पेश सही उच्च पदस्थ अधिकारी कहार एते पावर रहिछि जे कि वार्डन को स्त्री को निजर बेडरूम पर्यंत डाकी पारुछि। एबे चर्चा चलीछि ठीक ए मृत वार्डन स्त्री को साथी मध्य कौनसी अनैतिक संपर्क रहिछि जहाँ सोशल मीडिया रे भाइराल होछि। किए सही भ्रष्टाचार जेल डीआईजी कहा विरोध रे तदंत करबा पई एफआईआर दाखल करा जायछि। कार्यानुष्ठान हेबो कि सतरे ए वार्डर जन को मारी दिया जायछि कि पूर्व एक भाइराल मेसेज रे वार्डर जन को खोला खोली व्हाट्सएप रो मेसेज करछंती जोथिरे कि व्हाट्सएप नयागढ़ ग्रुप रे प्रिजन्स वार्डर्स नयागढ़ ग्रुप रे तनको स्त्री तनको मारी देबा पई प्रयास करूथिबा कथा स्पष्ट करछंती। आमे घटनाक्रम रे नजर पकेइबा कोन हेछि लक्ष्मी सागर थाना रे एफआईआर। ए एफआईआर रे कोन लिखा जायछि कहा विरोध रे रहिछि अभियोग। लक्ष्मी सागर थाना रे दायर होइतिबा मामला रे श्री बालाजी प्रधान बयस 25 पिता नाम शिव प्रधान एवं ए महाशय 6/3/2026 तारीख दादा मृत खबर पाइले एवं
ଏଥିରେ ଯେତେବେଳେ ସେ ମୃତ ଖବର ପାଇଛନ୍ତି, ମୃତ ଖବର ପାଇବା ପରେ ପରେ ଭୁବନେଶ୍ୱର ସ୍ପେଶିଆଲ ଜେଲରେ ଥିବା ସରକାରୀ ବାସଭବନରେ ଆତ୍ମହତ୍ୟା କରିଥିବା କଥା ସ୍ପଷ୍ଟ କରାଯାଇଥିଲା ଏବଂ ଏଠି ସେ ଏଫଆଇଆର ରେ ସ୍ପଷ୍ଟ ଭାବରେ ଲେଖିଛନ୍ତି ଯେ ଆତ୍ମହତ୍ୟା କରିଥିବା କଥାକୁ ସେ ବିଶ୍ୱାସ କରୁନାହାନ୍ତି ଏବଂ ମୋବାଇଲ ନମ୍ବର 84808913 ନମ୍ବରରୁ ଫୋନ ଯାଇଥିଲା ଏବଂ ତାଙ୍କ ସ୍ତ୍ରୀ ବନିତା ପରିଡ଼ା এই মেসেজ ଦେଇଥିଲେ କିନ୍ତୁ ସେ ସ୍ପଷ୍ଟ ଭାବରେ କହୁଛନ୍ତି ଯେ ମୋର ଦାଦା ଆତ୍ମହତ୍ୟା କରିନଥିବେ, ତାଙ୍କୁ ମାରି ଦିଆଯାଇଛି ଏବଂ ବନିତା ପରିଡ଼ା ଏବଂ ଅନ୍ୟ କୌଣସି ଉଚ୍ଚ ପଦସ୍ଥ ଅଧିକାରୀ ଏଠି ସମ୍ପୃକ୍ତ ରହିଛନ୍ତି। ଏଫଆଇଆର କୁ ପୋଲିସ ଗ୍ରହଣ କରିଥିଲା ବେଳେ ଏବେ ପର୍ଯ୍ୟନ୍ତ ମାମଲା ରୁଜୁ କରାଯାଇ ନାହିଁ। ଏଥିପାଇଁ ଆମେ ଏଫଆଇଆର ସହ ଏକ ନକଲ କ୍ରାଇମ ବ୍ରାଞ୍ଚ କୁ ଅଭିଯୋଗ ଦେଇଛୁ। ମାମଲାରେ ଉଚ୍ଚସ୍ତରୀୟ ତଦନ୍ତ ଏବଂ ଯୋଉ କେଳଙ୍କାରୀ କରିଥିବା ଅଫିସର ବିରୋଧରେ ଦୃଢ କାର୍ଯ୍ୟାନୁଷ୍ଠାନ ନେବା, ଅଫିସରକୁ ଗିରଫ କରି ଜେଲ ହାଜତକୁ ପଠାଇବା ପାଇଁ ଆମେ ଦାବି କରିଛୁ। କିଏ ସେଇ ଭ୍ରଷ୍ଟାଚାର ଯୌନ ପିଚାସ ଡିଆଇଜି କାହିଁକି ଜେଲର ଭୁବନେଶ୍ୱର ସ୍ୱତନ୍ତ୍ର କାରାଗାରରେ ଥିବା ଟ୍ରାନଜିଟ ହାଉସ সেই ভ্রষ্টাচার যৌন পিচাস ପାଇଁ খোলা ରହିଛି। ଆଗରୁ ଏକାଧିକ ଅଭିଯୋଗ ଆସିଥିଲେ ମଧ୍ୟ ଜେଲ ବିଭାଗର ଜେଲ ଡିଜି କୌଣସି କାର୍ଯ୍ୟାନୁଷ୍ଠାନ ନେଉନାହାନ୍ତି। ତେଣୁ এই ଯୌନ ପିଚାସ ଯେତେବେଳେ ୱାର୍ଡନଙ୍କ ଠାରୁ ବଦଳି କରିବା ପାଇଁ ହଉ କିମ୍ବା ବେଆଇନ ଡେପୁଟେସନରେ ଲକ୍ଷ ଲକ୍ଷ ଟଙ୍କା ନେଇଯାଆନ୍ତି ଏବଂ ତାର ଦୁରୁପଯୋଗ କରିବା ପାଇଁ ନିରୀହଙ୍କର ଜୀବନ ସହିତ ଖେଳ ଖେଳନ୍ତି କି? କିଛି ୱାର୍ଡସ ଜେଲରଙ୍କୁ ଖୋଲା ଖୋଲି ଭାବରେ ରାତିରେ କ୍ୱାର୍ଟରକୁ ଡାକନ୍ତି ଏଇ ଡିଆଇଜି। ଆଗରୁ ଆମ ପାଖରେ ଏକାଧିକ ଅଭିଯୋଗ ରହିଥିଲେ ମଧ୍ୟ ଅଦ୍ୟାବଧି କୌଣସି ଏଫଆଇଆର ଏହି ସମ୍ବନ୍ଧରେ ଦାଖଲ କରାଯାଇ ନାହିଁ। এই ভ্রষ্টাচার জেল ডিআইজিଙ୍କ ବିରୋଧରେ ବିଭିନ୍ନ ଦଫାରେ ମାମଲା ରୁଜୁ କରିବା ଏବଂ এই ଯୌନ ପିଚାସକୁ ଜେଲର ଚାରି କାନ୍ଥ ମଧ୍ୟରେ ରଖିବା ପାଇଁ ଆମେ ମାମଲା ରୁଜୁ କରିଛୁ। ପୂର୍ବରୁ ରାଜ୍ୟ ମାନବାଧିକାର କମିଶନଙ୍କ ପାଖରେ ମାମଲା ଦାଖଲ କରାଯାଇଥିବା ବେଳେ ଏବେ କ୍ରାଇମ ବ୍ରାଞ୍ଚକୁ ତଦନ୍ତ କରିବା ପାଇଁ ଅନୁରୋଧ କରାଯାଇଛି। ସିଏମ ଗ୍ରିଭାନ୍ସରେ ମଧ୍ୟ ଏକ ପିଟିସନ ଦାଖଲ କରାଯାଇଛି। ଜେଲ ବିଭାଗରେ ବାରମ୍ବାର ଏଇଭଳି ଘଟଣା ଘଟୁଥିଲେ ମଧ୍ୟ ଜେଲ ଡିଜି ସୁଶାନ୍ତ ନାଥଙ୍କୁ କାହିଁକି ବିଭାଗରୁ ହଟାଯିବ ନାହିଁ ପ୍ରଶ୍ନ କରାଯାଇଛି। ରାଜ୍ୟ ସରକାର କାହିଁକି ଜେଲ ବିଭାଗର ଡିଜି ସୁଶାନ୍ତ ନାଥଙ୍କୁ ଅନୁକମ୍ପା ଦେଖାଉଛନ୍ତି? ଜେଲ ବିଭାଗରେ ଆସାମୀ ଫେରାର ହଉଛନ୍ତି। ଜେଲର ସଂସ୍କାର ମାଟିରେ ମିଶି ସାରିଲାଣି। ଜେଲରୁ ଜଙ୍ଗଲ କାଟି এই କାଠ ଚୋର ଜେଲ ସୁପରିଟେଣ୍ଡେଣ୍ଟ ନିଜ ଘରର ସମ୍ପତ୍ତି ବଢେଇଲେଣି। ଚନ୍ଦନ କାଠ ଚୋରି କଲେଣି, କାଠ ଚୁଲାରେ ରୋଷେଇ କଲେଣି, ଜେଲରେ ମଦ ବଜେଇ ବିକ୍ରି କଲେଣି। ଶେଷରେ ଟ୍ରାନଜିଟ ହାଉସକୁ ମଧ୍ୟ ଏମାନେ ସାହାଣ ମେଳା ଭଳି ପାଠାଗାର ବନେଇ ସାରିଲେଣି। ଟ୍ରାନଜିଟ ହାଉସରେ ହିଁ ଏ ବେଆଇନ ଅନୈତିକ କାର୍ଯ୍ୟ ହେଉଥିବା ସାଧାରଣରେ ଚର୍ଚ୍ଚା ହେଉଥିଲା ବେଳେ କିଛି ଜେଲ କର୍ମଚାରୀ ମଧ୍ୟ ଏଥିରେ ଅସନ୍ତୋଷ ବ୍ୟକ୍ତ କରୁଛନ୍ତି। ଟ୍ରାନଜିଟ ହାଉସକୁ କାହିଁକି ଏଇଭଳି ଦୁରୁପଯୋଗ କରାଯାଉଛି ସେମାନେ ମଧ୍ୟ ପ୍ରଶ୍ନ କରିଛନ୍ତି। ବନିତା ପରିଡ଼ା ସୋସିଆଲ ମିଡିଆରେ ହ୍ୱାଟ୍ସଆପରେ ମୃତ ଖବର ଦେବା, ଫଟୋକୁ ଭାଇରାଲ କରିବା ସାଧାରଣରେ ସନ୍ଦେହ ସୃଷ୍ଟି କରୁଥିବା ବେଳେ ମୃତଙ୍କ ଭାଇ ଏବଂ ପୁତ୍ର ମଧ୍ୟ ଆକୁ ଦୃଢ ନିନ୍ଦା କରିବା ସହ ମାମଲା ଦାଖଲ କରିଛନ୍ତି। ଲକ୍ଷ୍ମୀସାଗର ଥାନା ପୋଲିସ କଣ କାର୍ଯ୍ୟାନୁଷ୍ଠାନ ନେବ ଆଗାମୀ ଦିନରେ এই ଯୌନ ପିଚାସ ଡିଆଇଜି ବିରୋଧରେ କାର୍ଯ୍ୟାନୁଷ୍ଠାନ ନେବ କି ନାହିଁ ଦେଖିବା ପାଇଁ ବାକି ରହିଲା। କିନ୍ତୁ ଆମେ ପ୍ରୋଟେଷ୍ଟ କରିବୁ, ମାମଲା ରୁଜୁ କରିବା ପର୍ଯ୍ୟନ୍ତ ପୋଲିସକୁ ବାଧ୍ୟ କରାଇବୁ ଏବଂ ଉଚ୍ଚସ୍ତରୀୟ ତଦନ୍ତ ପାଇଁ ଦାବି କରିବା ସହିତ ନ୍ୟାୟ ଭିକ୍ଷା ମଧ୍ୟ କରିବୁ। ଏବେ ପାଇଁ ଏତିକି ରହୁଛି। ନମସ୍କାର।